ເວົ້າພາສາບ້ານຕົວເອງ ເພື່ອນທີ່ຢູ່ປະເທດໄທກໍຟັງບໍ່ເຂົ້າໃຈ ຈັ່ງຊີ້ເນາະ. ເອົາໃຈເບິດສູ່ຜູ້ສູ່ຄົນ ສຸກສະບາຍດີ ບໍ່ມີວຽກກໍຈະໄລຟ໌ນັ່ງຫຼິ້ນຢູ່ນີ້ລະກະ ຫາທັກທາຍຍາມມື້ເຊົ້າ ຍາມມື້ເຊົ້າຍັງບໍ່ທັນໄດ້ກິນເຂົ້າ ຍັງກິນຫຍັງບໍ່ລົງ ວ່າຈະຕື່ນແຕ່ນອນ ເຊິ່ງງົວງຽງ ເຮົາບໍ່ຢາກຮອດອາບນ້ຳເນາະ ອາບນ້ຳແປງຟັນກໍຍັງຫຼັບຕາຢູ່ພີ່ນ້ອງ. ມັນຂີ້ຄ້ານຕື່ນຍາມມື້ເຊົ້າ. ສະຫວັດດີເຊົ້າທີ່ສົດໃສຄ່ະ ຂໍໃຫ້ທຸກຄົນມີຄວາມສຸກກັບການທຳງານນະຄະ ການໃຊ້ຊີວິດເນາະ. ໂອ້ 50 ຂ້ອຍລົງແລ້ວຈ້ະ ແລ້ວຈ້ະ ຮ້ານກໍສວຍງາມມາກ ແຕ່ວ່າເສຍທີ່ມັນໄມ່ມີກະຈົກກັ້ນນະຈ້ະ ມັນບໍ່ສ່ວນຕົວ ລູກຄ້າກໍໄປນັ່ງກິນຂ້າວກໍເໝືອນຕະຫຼາດນັດ ເຂົາບອກ ລູກຄ້າເດີນຂ້າງນອກ ເດີນສວນກັນໄປສວນກັນມາ ຄຸຍກັນສຽງດັງ ຮ້ານອື່ນໆເຂົາກໍທຳງານກັນ ກໍສຽງດັງຢູ່. ສະບາຍດີ ສະບາຍດີສູ່ຜູ້ສູ່ຄົນ. ຂໍອະນຸຍາດເວົ້າທັງພາສາລາວ ແລ້ວກະເວົ້າທັງພາສາໄທເນາະ ເພາະວ່າຜູ້ຕິດຕາມໄທກໍມີ ເພິ່ນຟັງບໍ່ເຂົ້າໃຈ ຜູ້ຕິດຕາມລາວກໍມີ ຖ້າຈະເວົ້າໄທເລີຍ ເພິ່ນກໍເວົ້າວ່າ ໂອ້ຍ ຍາຍນີ້ລືມຊາດບໍ່ເນາະ ຄືເວົ້າພາສາບ້ານຕົວເອງ. ເຂົາເວົ້າພາສາບ້ານຕົວເອງ ເພື່ອນທີ່ຢູ່ປະເທດ ເຖົ້າແລ້ວ ເຖົ້າແລ້ວກໍຢາກຍາກຈັກໜ່ອຍ ເຮັດຫຍັງກໍໄດ້ ເຖົ້າບໍ່ພໍ ໄວທອງອີກຕ່າງຫາກ. ແປ້ງຝຸ່ນເສື້ອ ມັກທາແປ້ງຝຸ່ນເນາະ ແປ້ງເຢັນຫັ້ນນະ ເພສັດນະ ທີ່ເບິ່ງຊອບມັນຫອມ ແລ້ວທາແລ້ວກໍມອມແມມ ເສື້ອກໍຕິດມານຳ. ສະຫວັດດີນະຈ້າ ສະບາຍດີ ສາວລາວທຳງານຢູ່ປະເທດໄທ ສະບາຍດີສູ່ຜູ້ສູ່ຄົນເດີຈ້າ. ຂອບຄຸນເດີ ຂອບຄຸນດອກໄມ້ ແລະ ຂອບຄຸນຂອງຂວັນ ຂອບຄຸນທຸກໆກຳລັງໃຈຄ່ະ. ທັນເຂົ້າຮ້ານ ນັ່ງຫຼິ້ນຢູ່ໜ້າຮ້ານ ຈັກນາທີແລ້ວ 4